ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཤིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། བསླབ་པ་ནོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་རིང་དེ་ནས་ག་ང་དང་གཞུང་ལུགས་སྣ་ཚོགས་ལ་བཏུས་པའི་བསླབ་བྱ་སྡེ་ཚན་49པའོ་ཞུ་ཅེས་ཨིན། གའོ་དེ་ནས་སྡེ་ཚན་49པའི་ནང་ག་ང་དང་སྤྱོད་འཇུག་གི་ནང་དེ་ནས་ང་དང་ག་ད་ང་དང་ཕར་ཕྱིན་དྲུག་གི་ཉམས་ལེན་ནི་ནང་དེ་ནས་ང་དང་ཚུལ་ཁྲིམས་ཀྱི་ཉམས་ལེན་སྲུང་བའི་སྐབས་ལ། འོ་ད་ང་དང་དེ་ནས་མི་མཐུན་ཕྱོགས་ག་ཟུག་རེ་སྤང་དགོས་ས་ནོག། མཐུན་ཕྱོགས་ག་ཟུག་རེ་བསྟེན་དགོས་ས་ནོག། འོ་དེ་དང་སྦྲགས་ཏེ་དེ་ནས་ང་དང་བསླབ་བྱ་མ་བདེ་མོ་རེ་གསུངས་ཏེ་ཡོད་དེ་ན། འོ་དེ་ནང་སྦྲགས་ཏེ་དེ་རིང་ངས་ཀ་ན་ཤོ་ལོ་ཀ་གཉིས་ལྟ་ག་ཕུལ་ཏེ་ཡོད། འོ་དེ་ནང་སྦྲགས་ཏེ་ཨི་ཀ་ན་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་དང་པོའི་ནང་ཅི་གསུངས་འདུག་ཞེ་ན། དངོས་པོ་ཕལ་པ་ཅུང་ཟད་ལ། ཡིད་ཀྱིས་སྦྱིན་པའི་བསམ་བྱས་ནས། མི་གང་སྦྱིན་པར་མི་བྱེད་པ། དེ་ཡང་ཡི་དྭགས་འགྱུར་གསུངས་ན། ད་ཤོ་ལོ་ཀ་གཉིས་པའི་ནང་བླ་ན་མེད་པའི་བདེ་བ་ལ། བསམ་པ་ཐག་པས་མགྲོན་གཉེར་ནས། འགྲོ་བ་ཐམས་ཅད་ལུས་བཅས་ནས། བདེ་འགྲོ་ཅི་ག་འགྲོ་འགྱུར་རམ་གསུངས་སུ་འདུག་ག་ལེ། ད་དེའོ་ཅི་གསུངས་ཏེ་ནོག་ཟེར་ན་པོ་ཅིག་ད་གཙོ་གཙོ་ང་དང་དངོས་པ་གཞན་འགྱུར་ར་ལེ། མདོར་བསྡུ་ན་དངོས་པ་གཞན་འགྱུར་ཟེར་མཁན་པའི་སྐབས་ལ་གསུངས་ཏེ་ནོག་ད། ང་དང་ཚུལ་ཁྲིམས་ང་དང་ཚང་མ་འོ་ད་འདི་སྔན་ལ་བླ་མ་སྐྱེས་བུ་དམ་པ་མང་པོའི་དྲུང་ན་ཐེག་པ་ཆེན་པོའི་སེམས་བསྐྱེད་ཞུས། སེམས་བསྐྱེད་ཀྱི་དེ་ནས་སྡོམ་པ་ཉམས་སུ་བླངས་ཡིན་ཅིག་དེ་སྣ་ཚོགས་ལ་སེམས་བསྐྱེད་ཀྱི་སྤྱོད་པའམ། ཡང་མེད་ན་རྒྱལ་སྲས་བྱང་ཆུབ་སེམས་དཔའི་སྤྱོད་པ། ཡང་མེད་ན་ཐེག་པ་ཆེན་པོའི་ཆོས་ཀྱི་ཉམས་ལེན་ཅོ་མཁན་ཅིག་སོང་པ་སང་ན། ང་དང་དཔེར་ན་ལག་ལེན་37མ་དང་དེ་སྣ་ཚོགས་ལ་བློ་སྦྱོང་ཚིག་8མ་གུན་འོ་ད་ང་དང་ཨི་ལྟ་ག་དེ་ནས་ང་དང་མང་ཆེ་བ་ཞུས་ཚར་ཏེ་ནོག། སོང་པ་སང་ན་ད་དེ་ན་འོ་ད་ང་དང་ཐེག་པ་ཆེན་པོའི་ཆོས་ཅོ་མཁན་ཅིག་སོང་པ་སང་ན་ཐེག་པ་ཆེན་པོའི་ཆོས་ལ་འགྱུར་མ་འགྱུར་བོ་ག་ན་ཆེད་ཀྱག་ཟེར་ན། ང་དང་སེམས་བསྐྱེད་ཀྱིས་ཟིན་མ་ཟིན་པའི་ཆ་ན་མི་ཐེག་པ་ཆེན་པོའི་ཆོས་ལ་འགྱུར་དང་མ་འགྱུར་ཆ་ནོག་ལེ། གའོ་ཐེག་པ་ཆེན་པོ་སེམས་བསྐྱེད་ཀྱིས་ཟིན་ཏེ་ཡོད་ན་འོ་དེ་ཆོས་པོ་ཐེག་པ་ཆེན་པོའི་ཆོས། གའོ་ཐེག་པ་ཆེན་པོའི་སེམས་བསྐྱེད་ཟེར་ན་པོ་ཅིག་ང་དང་བྱང་ཆུབ་ཀྱི་སེམས་ཀྱིས་ཟིན་པའི་སྒོ་ན་ཆོས་ཤིག་སྤྱོད་ན། འོ་དེ་ནི་འོ་དེ་ཆོས་པོ་ཐེག་ཆེན་གྱི་ཆོས། བྱང་ཆུབ་སེམས་ཀྱིས་མ་ཟིན་པའི་ཆོས་ཤིག་སྤྱོད་ན། ཐེག་པ་ཆེན་པོ་སེམས་བསྐྱེད་ཀྱིས་མ་ཟིན་པའི་ཆོས་ཤིག་སྤྱོད་ན། འོ་དེ་ནང་པ་སངས་རྒྱས་པའི་ཆོས་ཤིག་སྤྱོད་ན། འོ་དོ་ཐེག་པ་ཆེན་པོའི་ཆོས་ལ་འགྱུར་ར་མ་ནོག། དེ་སྣ་ཚོགས་ལ་ང་དང་དེ་ནི་ནང་པ་སངས་རྒྱས་པའི་ཆོས་ལ་འགྱུར་མ་འགྱུར་བོ་ཁྱེར་ཏེ་ན། སྐྱབས་འགྲོས་ཟིན་པའི་ཆོས་ཤིག་སྤྱོད་ན་འོ་དེ་ཆོས་པོ་ནང་པའི་ཆོས། སྐྱབས་འགྲོས་མ་ཟིན་པའི་ག་ཆོས་ཤིག་སྤྱོད་ན་འོ་དོ་ནང་པ་སངས་རྒྱས་པའི་ཆོས་ལ་འགྱུར་ར་མ་ནོག་ལེ། དཔེར་ན་ང་དང་དུས་རྒྱུན་ན་ཞུས་ནོག་པ། ག་ནང་པ་སངས་རྒྱས་པའི་ཆོས་ལ་འགྱུར་དང་མ་འགྱུར་བོ་སྐྱབས་འགྲོས་ཟིན་མ་ཟིན་པའི་ཆ་ན་ནང་པ་སངས་རྒྱས་པའི་ཆོས་ལ་འགྱུར་དང་མ་འགྱུར་གྱི་ཁྱད་པར་བོ་ཕེ་དགོས་ས་ནོག། དེ་སྣ་ཚོགས་ལ་ཐེག་པ་ཆེན་པོ་སེམས་བསྐྱེད་ཀྱིས་ཟིན་དང་མ་ཟིན་པའི་ཆ་ན་ཐེག་པ་ཆེན་པོའི་ཆོས་ལ་འགྱུར་དང་མ་འགྱུར་གྱི་ཁྱད་པར་བོ་དེ་ག་ན་སླེབ་བ་ནོག་ཟེར་ཅིག་ང་དང་ད་དུས་རྒྱུན་ན་ཞུན་ཅིག་ཡོངས་ཏེ་ནོག། སོང་པ་སང་ན་ད་དག་ས་འདི་ན་དེ་རིང་ང་དང་བསླབ་བྱའི་ནང་ད་ཐེག་པ་ཆེན་པོའི་ཆོས་ཉམས་ལེན་ཅོ་མཁན་གུན་ནི་ད་ང་དང་དུས་རྒྱུན་ན་མི་དགེ་བཅུ་སྤོང་གི་ཚུལ་ཁྲིམས་ད་ང་དང་ཚང་མས་སྲུང་ང་ནོག་ཧ་ལེ། སྲུང་ང་ནོག། དེ་ན་ཡང་དེ་ནས་ད་ང་དང་ཕར་ཕྱིན་དྲུག་གི་ཉམས་ལེན་ཟེར་ན་པོ་ཅིག་ད་ཕར་ཕྱིན་དྲུག་མཚན་ཉིད་ཚང་བ་ཞིག་ད་དག་སང་ཉམས་ལེན་མཚན་ཉིད་ཚང་བ་ཞིག་ང་དང་ཡོང་ངེད་ན་ཡོང་ང་མེད་ན་ཡང་ཡིན་ན་ཡང་ང་དང་ཚང་མས་འོ་ད་བདེན་པའི་སྐྱབས་འགྲོ་སྔོན་དུ་བཏང་། སེམས་བསྐྱེད་སྔོན་དུ་བཏང་སྟེ་དེ་སྣ་ཚོགས་ལ་དེ་ནས་རྒྱལ་སྲས་བྱང་ཆུབ་སེམས་དཔའི་བསླབ་བྱ་གུན་ལ་སློབ་ཡིན་ཅིག། ཕ་རོལ་ཏུ་ཕྱིན་པ་ཧ་ལེ་སྦྱིན་པའི་ཉམས་ལེན་ལ་ག་ཟུག་གི་འཇུག་དགོས་འདུག། ཚུལ་ཁྲིམས་ཀྱི་ཉམས་ལེན་ལ་ག་ཟུག་གི་འཇུག་དགོས་འདུག། བཟོད་པའི་ཉམས་ལེན་ལ་ག་ཟུག་གི་འཇུག་དགོས་འདུག། བསམ་གཏན་གྱི་ཉམས་ལེན་ལ་ག་ཟུག་གི་འཇུག་དགོས་འདུག། འོ་དེ་སྣ་ཚོགས་ལ་ང་དང་ཤེས་རབ་ཀྱི་ཉམས་ལེན་ལ་ག་ཟུག་གི་འཇུག་དགོས་འདུག། ང་དང་བསྟེན་ཅིག་དེ་ཚང་མ་ལ་སློབ་སྦྱོང་བྱོན་ཅིག། དེ་ནས་དེ་ཆོས་པོ་ང་དང་ཉམས་སུ་ལེན་ཡིན་ཅིག་དང་དེ་ལམ་པའི་ཀ་ན་ང་དང་དུས་རྒྱུན་ན་འཇུག་ཡིན་ཅིག་ཡོངས་ཏེ་ནོག། དེ་ན་ཡང་དམིགས་བསལ་གྱིས་དེ་ནས་ང་དང་ག་གསང་སྔགས་རྡོ་རྗེ་ཐེག་པའི་ཆོས་ཉམས་ལེན་ཅོ་མཁན་གུན་ནི་ད་དེ་བས་ཀྱང་ཧ་ལེ་དེ་ནས་ག་ཁྱེར་ཏེ་ན་ད་སྐྱབས་འགྲོ་སེམས་བསྐྱེད་སྔོན་དུ་མ་བཏང་བ་སྔོན་དུ་མ་སོང་བ་གསང་སྔགས་རྡོ་རྗེ་ཐེག་པའི་ཆོས་ཡོང་ས་ཁོ་རང་མེད་པ་སང་ན་ང་དང་གསང་སྔགས་རྡོ་རྗེ་ཐེག་པའི་ཆོས་ཉམས་ལེན་ག་ཟུག་ཞིག་ཡིན་ན་ཡང་ཆོ་ག་ག་ཟུག་ཞིག་ཡིན་ན་ཡང་དེ་དགོས་ཀ་མགོ་མ་རང་ང་དང་སྐྱབས་འགྲོ་དང་སེམས་བསྐྱེད་གཉིས་ཡོང་འདུག་ཨ་ལེ། སོང་པ་སང་ན་ད་དེ་སྐྱབས་འགྲོ་སེམས་བསྐྱེད་ཡོང་དགོས་ཤེས་པའང་ཁག་ཅན་པོ་ཅི་ཆེད་ཀྱག་ཟེར་ན་དག་ས་ལྟ་ག་ཞུ་མཁན་ཙོགས་ལ་སྐྱབས་འགྲོས་མ་ཟིན་ན་ནང་པའི་ཆོས་ལ་མི་འགྱུར་ཅེས། སེམས་བསྐྱེད་ཀྱིས་མ་ཟིན་ན་ཐེག་པ་ཆེན་པོའི་ཆོས་ལ་འགྱུར་ར་མེད་པ་སང་ན་སྐྱབས་འགྲོ་སེམས་བསྐྱེད་པོ་ཁེ་ཏེ་ན་མངས་ཏེ་ཡང་ཁག་ཅན་ཆེད་པ་སང་ན་ང་ཏང་ཡོངས་གྲགས་ང་ཏང་ལ་དྭགས་གཙོས་པའི་ང་ཏང་བོད་བརྒྱུད་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ཚང་མས་ད་ནི་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ཏེ་གོ་མ་སྔ་ཏོག་ཅབ་མིག་ཕན་པོ་ཅིག་དེ་ན་སྐྱོར་རིན་ཅིག་གང་བོ་ཞིག་ག་ང་ཏང་ལྷ་ཁང་ཅིག་དགོན་པ་ཞིག་འདུ་ཁང་ཅིག་ག་སླེབས་ན་ཡང་དེ་ན་སྐྱབས་འགྲོ་དང་སེམས་བསྐྱེད་པོ་སྔོན་དུ་བཏང་སྟེ་དེ་ག་ན་ང་ཏང་གསོལ་བ་སྨོན་ལམ་བཏབ་ཅ་ཡིན་ན་དེ་ག་ན་ང་ཏང་ཆོ་ག་དངོས་གཞི་འགོ་བཙུགས་ཅ་ཡིན་ན་དོན་དག་ག་ད་དེ་ཚང་མའི་སྔོན་འགྲོའམ་གཞི་རྟེན་ཙོགས་པོ་ང་ཏང་སྐྱབས་འགྲོ་སེམས་བསྐྱེད་ངུན་འགྱུར་ར་འཇིག་དང་ནོག་ལེ། ད་སོང་པ་སང་ན་ད་དེ་རིང་ཡི་ག་ན་དག་ས་ངའི་ག་ན་ཅི་ཞུས་ཏེ་ཞུ་ན་ག་ད་ང་ཏང་ས་ལེ་བསྔོས་པ་ང་ཏང་བསྔོས་པ་གཞན་འགྱུར་ཟེར་མཁན་པོ་ཅིག་ད་བར་བར་ལ་ང་ཏང་ག་ཁེ་ཏེ་ན་བསྔོས་པ་ང་ཏང་འགྱུར་ར་ནོག་ལེ། བསྔོས་པ་ག་ཟུག་གི་འགྱུར་ར་ནོག་ཟེར་ན་དཔེར་ན་ང་ཏང་ས་ལེ་དངོས་པོ་ཕལ་པ་ཅུང་ཟད་ལ་ཡིད་ཀྱིས་སྦྱིན་པར་བསམ་བྱས་ན་གསུངས་སོ། ད་དངོས་པོ་ཕལ་པ་ཟེར་མཁན་པོ་ཅིག་ད་ང་ཏང་ཡིན་དུས་རྒྱུན་ན་ཟ་རྒྱུ་འཐུང་རྒྱུ་གོན་རྒྱུ་ད་དེ་ཅ་ལག་ཚང་མ་ཅི་ཡིན་ཀྱག་དངོས་པོ་ཕལ་པ་ཡིན་ཀྱག་ཧ་ལེ། ད་དངོས་པོ་མཆོག་ཟེར་མཁན་པོ་ཅིག་ད་ང་ཏང་བདེན་པའི་བྱང་ཆུབ་ཀྱི་སེམས་ཟེར་ར་ཙོགས་ད་དེ་ན་ཙོགས་ལ་ང་ཏང་ས་ལེ་ད་ག་དེ་ནས་ག་བདེན་པའི་ད་རིན་ཐང་ཅན་གྱི་དངོས་པོའམ་ཡང་མེད་ན་ནི་ད་མཚན་ཉིད་ཅན་གྱི་དངོས་པོ་རྣམས་དངོས་པོ་མཆོག་ཏུ་གྱུར་པ་ཡིན་ནོག། ད་དཔེར་ན་ང་ཏང་ཧ་ལེ་བྱང་ཆུབ་ཀྱི་སེམས་བྱམས་སྙིང་རྗེ་ལ་སོགས་པ་ད་དེ་ན་ཙོགས་ལ་ཡང་ད་བྱ་བ་དངོས་པོ་ག་ཟུག་ཞིག་ཡིན་ན་ཡང་ད་ག་དངོས་པོ་མཆོག་ང་ཏང་ངོས་བཟུང་ཆུག་ག་ནོག། ད་དག་ས་ཁེ་ཏེ་ན་ང་ཏང་དངོས་པོ་ཕལ་པ་ཟེར་མཁན་པོ་ཅིག་ད་ཡང་ང་ཏང་འཇིག་རྟེན་ཁོ་རང་ན་བསམ་བློ་བཏང་ན་ང་ཏང་དཔེར་ན་ནོར་བུ་རིན་པོ་ཆེ་ཟེར་ར་ཙོགས་ད་དེ་ན་ཙོགས་ལ་ཡང་ཅ་ལག་མཆོག་ཏུ་གྱུར་པའང་མང་པོ་ཡོད་ཀྱག། ད་དག་ས་འདི་ན་དངོས་པོ་ཕལ་པ་ཟེར་ན་དུས་རྒྱུན་ན་ང་ཏང་ཟ་ཅེས་སི་རིགས་འཐུང་ཅེས་སི་རིགས་གོན་ཅེས་སི་རིགས་ད་ཅ་ལག་དངོས་པོ་ངུན་ཟེར་ཏེ་ནོག། ཅ་ལག་དངོས་པོ་ངུན་ཕལ་པ་ཅུང་ཟད་ལ་ཡིད་ཀྱིས་སྦྱིན་པར་བསམ་བྱས་ན། ད་ང་ཏང་གཞན་ལ་དེ་ནས་ང་ཏང་སྦྱིན་པ་སེམས་ཀྱི་ངོ་ན་ང་ཏང་ད་ང་ཏང་བསྔོ་བ་ནོག་ལེ། ད་མ་འོངས་འདི་པེ་ནེ་འདི་དང་འདི་ངས་མ་འོངས་པ་ན་དགེ་འདུན་ལ་མང་ཇ་ཕུལ་ཅ་ཡིན་བསམ་མིན་ཅིག་ང་ཏང་བསྔོ་བ་ནོག། དོ་ཅི་ནོག་ཡིད་ཀྱིས་སྦྱིན་པར་བསམ་བྱས་ན། དེ་ན་ཙོགས་ལ་དེ་ནས་ག་ང་ཏང་ཕ་མ་ངུན་ནི་ཟེར་ན་ཅ་ལག་འདི་དང་འདི་ང་ཏང་དེ་ནས་མ་འོངས་པ་ན་ངའི་ཕྲུ་གུ་ངུན་ལ་བཏང་ཡིན་བསམ་སྟེ་དེ་ནས་ཁོང་བསམ་པའི་ངོ་ན་ཕྲུ་གུ་ངུན་ལ་བསྔོ་ཅེས། དེ་ན་ཙོགས་ལ་ཕྲུ་གུ་རེ་ཡིན་ན་ཡང་ག་ཕ་མ་བདེན་པའི་བརྩེ་བ་ཡོད་མཁན་ངུན་ནི་ད་ངའི་ཅ་ལག་དངོས་པོ་འདི་དང་འདི་ངའི་ཕ་མའི་དོན་ལ་ཡིན་ངའི་ཕ་མའི་ཆེད་དུ་ཡིན་བསམ་མིན་ཅིག་དཔེར་ན་ང་ཏང་ཁང་པ་ཟེར་ར་ཙོགས། ད་གོན་ལག་ཟེར་ར་ཙོགས་ཟ་རྒྱུ་འཐུང་རྒྱུ་ཟེར་ར་ཙོགས། འོ་ཟུག་གི་རིགས་ད་ང་ཏང་གཞན་ལ་བསྔོ་ཅེས་སི་རིགས་མ་མང་པོ་ཡོད་དེ་ནོག། ཡར་དཀོན་མཆོག་ལའང་བསྔོ་བ་ནོག། དེ་ན་ཙོགས་ལ་མ་ངན་སློང་ལའང་སྦྱིན་པ་བཏང་ཅེས་ལའང་བསྔོ་བ་ནོག། དཔེར་ན་ང་ཏང་ངས་པེ་ནེ་འདི་དང་འདི་བསགས་ཏེ་ནང་མ་འོངས་པ་ན་ང་དེ་ནས་ད་གནས་མཆོག་རྡོ་རྗེ་གདན་དུ་སོང་སྟེ་དེ་ནས་མཆོད་འབུལ་རྒྱས་པ་ཞིག་བཅོ་ཡིན་བསམ་ཅེས། ད་ང་ཏང་ཡང་རེས་འགའ་རེ་མི་རེ་རེ་གཉིས་གཉིས་སི་ཧ་ལེ་ང་ཏང་ང་པེ་ནེ་འདི་དང་རྒྱུ་ནོར་ལོངས་སྤྱོད་འདི་དང་འདི་བསགས་ཏེ་ནང་ངས་དེ་ནས་མ་འོངས་པ་ན་དེ་ནས་རང་གཞན་སེམས་ཅན་ཐམས་ཅད་ཀྱི་དོན་སྒྲུབ་ཅེས་སི་དོན་དག་ག་དེ་ནས་ཆོས་དགེ་བ་དགེ་སྦྱོར་ཅིག་དེ་ནས་བསགས་ཡིན་བསམ་སྟེ། དགེ་འདུན་ལ་བསྙེན་བཀུར་ཅིག་ཞུ་ཡིན་བསམ་སྟེ། ཡར་དཀོན་མཆོག་ག་མཆོད་པ་ཞིག་ཕུལ་ཡིན་བསམ་སྟེ། མ་ངན་སློང་ལ་སྦྱིན་པ་ཞིག་བཏང་ཡིན་བསམ་སྟེ། ད་དེ་ན་ཙོགས་ལ་ངས་མ་ཎི་དུང་ཕྱུར་བཞེངས་ཡིན་བསམ་སྟེ། ངས་དེ་ནས་ག་ཁེ་ཏེ་ན་དགེ་འདུན་མང་པོ་གདན་འདྲེན་ཞུས་ཏེ་རྒྱལ་བའི་གསུང་རབ་ངུན་ག་ང་ཏང་ལྗགས་ཀློག་མཛད་བཅུག་ཡིན་བསམ་སྟེ། འོ་ཟུག་གི་ད་དོན་དག་ག་ང་ཏང་རང་ང་ཅ་ལག་དངོས་པོ་ཅི་དང་ཅི་ཞིག་ཡོད་ན་ཡང་གཞན་ལ་ང་ཏང་བསམ་པའི་རྣམ་པར་དག་པའི་ཀུན་ནས་བསླངས་ཏེ་གཞན་ལ་བསྔོ་བ་ནོག་ལེ། ད་གཞན་ལ་བསྔོས་ཏེ་སྟིང་ན་དེའོ་དེ་ནས་ཀ་ང་ཏང་བཏང་དགོས་ཤེས་པོ་མ་ཁག་ཅན་ཡིན་ནོག་ཟེར་ཏེ་ནོག། ད་དང་པོ་ང་ཏང་བསྔོ་ཙ་ན་ཡར་དཀོན་མཆོག་ལ་དེ་ནས་མཆོད་པ་ཕུལ་ཅེས་སི་དོན་ལ་ང་ཏང་པེ་ནེ་ཞིག་བསྔོས་ཏེ་ཡོད་ན་ད་དེ་པེ་ནེ་ཡར་དཀོན་མཆོག་ལ་མཆོད་པ་ཕུལ་ཅེས་ཁོ་རང་རྒྱུ་རུ་བཀོལ་དགོས་ས་ནོག་མ་གཏོགས་ཡང་སྟིང་ན་ཞག་མ་ཁ་ཅིག་གི་སྟིང་ན་ཟླ་ཁ་ཅིག་གི་སྟིང་ན་ལོ་ཁ་ཅིག་གི་སྟིང་ན་དོ་བསྔོས་ཀ་བསྔོ་སྔན་སྔར་དེ་ནས་ང་ཏང་བསྔོས་མཁན་པོ་བསྒྱུར་ཏེ་ཡང་དེ་ངོ་ཞིག་ག་བཏང་ན་དོ་ཧ་ཅང་ཉེས་དམིགས་ཆེན་པོ་ཡིན་ནོག་ཟེར་ཏེ་ནོག་ད། འོ་དོ་ནི་ང་ཏང་ཡི་དྭགས་ནང་སྐྱེ་ཅེས་སི་རྒྱུ་ཡིན་ནོག་གསུངས་ཏེ་ནོག། ད་འོ་དེ་ཀུན་ང་ཏང་ཤེས་དགོས་ཤེས་པོ་ མ་ཁག་ཅན་ཆ་རུག་ག་ལེ། བར་བར་ལ་ང་ཏང་མི་མང་པོ་ཞིག་གིས་སྔན་ལ་རང་དཀོན་ད་མདོར་བསྡུ་ན་ཕྱག་མཆོད་འབུལ་དང་དགེ་བ་དགེ་སྦྱོར་ཅོ་ཅེས་སི་དོན་དག་ག་བསྔོས་ཏེ་ཡོད་ན་ཡང་འདྲ། དེ་ན་ཙོགས་ལ་དེ་ནི་ཉམ་ཐག་དབུལ་ཕོངས་ང་རོགས་ཅོ་ཅེས་སི་དོན་དག་ག་བསྔོས་ཏེ་ཡོད་ན་ཡང་འདྲ། དགེ་འདུན་ལ་བསྙེན་བཀུར་ཞུ་ཅེས་སི་དོན་དག་ག་བསྔོས་ཏེ་ཡོད་ན་ཡང་འདྲ། ཕ་མ་ལ་ཞབས་ཏོག་ཞུ་ཅེས་སི་དོན་དག་ག་བསྔོས་ཏེ་ཡོད་ན་ཡང་འདྲ། ད་བསྔོས་པ་ཟེར་ན་ཁོའི་དོན་དག་ག་ང་ཏང་དམིགས་ཏེ་ཡོད་ན། ཧ་ལེ་ཅ་ལག་དངོས་པོ་ཞིག་ཁོའི་དོན་དག་ག་ང་ཏང་དམིགས་ཏེ་ཡོད་ན། དེ་དམིགས་མཁན་པོ་དེ་ན་དམིགས་སའི་ཀ་བཏང་དགོས་ས་ནོག་མ་གཏོགས། དེ་སྟིང་ན་བསམ་བློ་བཏང་སྟེ་བསམ་བློ་བསྒྱུར་ཏེ་ཡང་ཅི་དོང་རེ་ཡ་བཏང་ན་ནི་དོ་ཧ་ཅང་ཉེས་དམིགས་ཆེན་མོ་ནོག། ཧ་ཅང་སྡིག་པ་ཆེན་མོ་ནོག། ག་ཐེག་པ་ཆེན་པོའི་ཆོས་ཅོ་མཁན་ནི་མི་ངུན་ནིས་དོ་ནམ་ཡང་ཅོ་ཆོག་ག་མ་ནོག་གསུངས་ཏེ་ནོག། ད་དེ་མན་པ་བར་བར་ལ་ང་ཏང་ཅི་ཡོང་འདུག་ཟེར་ན་པོ་ཅིག་ཨེ་ནི་ག་དཔེར་ན་ཕ་མ་ཞིག་གིས་ད་ངས་འི་པེ་ནེ་འདི་དང་འདི་བསགས་ཏེ་ང་རང་མ་ཤི་ཡ་སང་སྔན་ལ་དེ་ནས་ངས་འདི་དགེ་འདུན་ལ་དེ་ནས་ག་བསྙེན་བཀུར་ཞུ་ཅེས་ཡིན། སངས་རྒྱས་སི་སྐུ་གཟུགས་བཞེངས་ཤ་ཡིན། རྒྱལ་བའི་གསུང་རབ་ཀློག་ཅེས་ཡིན། མ་ཎི་ནང་ང་བཏང་ཅེས་ཡིན། དེ་ནས་འི་ཟུག་རེ་ང་ཏང་བསྔོས་ཏེ་ཡོད་ན་ཨེ་ནི་བར་བར་ལ་ཡང་ཕྲུ་གུ་རང་གི་ཚ་བོ་ཚ་མོ། རང་གི་དེ་ནས་ཕྲུ་གུ་བུ་ཚ་བུ་མོ་སུ་ཞིག་ཡིན་ན་ད་དེ་ཚང་མ་ཨ་མ་རང་ཨ་བ་ལེ་ན་ཨ་མ་ལེ་ན་མེན་མཁན་ཟེར་ཏེ་ནོག། ཉན་ཅ་མེན། ང་ཏང་དོ་ཉན་ཅ་མེན་ཅབ་བོར་དོ་ཨ་སང་ང་ཏང་རང་ང་ཏང་རང་ཅང་མེད་མཁན་ཡིན་ནོག། ང་ཏང་རང་ང་ཏང་གཅིག་ཡིན་ནོག་ཟེར་ཅིག་ང་ཏང་ག་ཕ་མས་བསྔོས་མཁན་པོ་ང་ཏང་ཕྲུ་གུ་ངུན་ནིས་ག་ཕ་མས་དེ་ན་དམིགས་སའི་ཀ་བཏང་མ་བཅུག་ག་ཨེ་ནི་ང་ཏང་རང་ན་རང་བཀོལ་ཅེས་སི་དོན་དག་ག་བཀོལ་ན་དོ་ཁེ་ཏེ་ན་ད་དེ་ནས་ང་ཏང་བསྔོས་པའོ་ཨེ་ནི་གཞན་དུ་བསྒྱུར་བ་སང་ན་དོ་ཡང་ང་ཏང་ཡང་ཉེས་དམིགས་ཧ་ཅང་ཆེན་མོ་དང་སྡིག་པ་ཧ་ཅང་ཆེན་མོ་ཞིག་དོན་དག་ག་མ་འོངས་པ་ན་ང་ཏང་ཡི་དྭགས་ན་སྐྱེ་ཅེས་སི་རྒྱུ་དོ་གཅིག་ཡིན་ནོག་གསུངས་ཏེ་ནོག་ད། ད་དེ་ཚང་མ་ཁེ་ཏེ་ན་ང་ཏང་ཡོང་ཅེས་སི་ཉེན་ཁ་མ་ཆེན་མོ་ཡོད་པ་སང་ན་དེ་རིང་ངས་ཡིན་ན་ངེད་ཅག་ཁག་ཆེན་མོ་བཅོས་ཏེ་ཞུ་དགོས་ཤེས་སི་དོན་དག་པོ་ཅི་ཡིན་ཟེར་ན། ད་ནམ་སང་མི་གཞན་ཅིག་གིས་རང་གི་རྒྱུ་ནོར་ལོངས་སྤྱོད་བྱ་བ་ག་ཅ་ལག་དངོས་པོ་ཅི་དང་ཅི་ཞིག་གཞན་ཅིག་ག་དམིགས་ཏེ་གཞན་ཅིག་ག་བསྔོས་ཏེ་ཡོད་ན་དོ་ང་ཏང་ཕྱིས་སུ་ཡང་མེན་ན་སྟིང་ན་གཞན་ལ་བསྒྱུར་ཆོག་ག་མ་ནོག་ཟེར་ཏེ་ན་ལེ། སོང་པ་སང་ན་དེ་ཀུན་ང་ཏང་ཧ་ཅང་ཉེས་དམིགས་ཆེན་མོ་དང་ཧ་ཅང་སྡིག་པ་ཆེན་མོ་ཡོད་ཀྱག། དཔེར་ན་ག་བར་བར་ལ་ང་ཏང་ཨ་པི་མེ་མེ་ལེ་ཨ་བ་ཨ་མ་ལེ་ཨེ་ནི་ཁོང་རང་མ་གྲོངས་ས་སང་སྔན་ལ་ཁོ་རང་ཁ་ཆེམས་བོར་ཏེ་དུས་དུས་ལ་བཏང་ཅན་དུས་དུས་ལ་བཏང་ཅན་དུས་དུས་ཟུག་ཟུག་བཅོས་ཟིན་ཅིག། ད་ཁོ་རང་དེ་ནི་མི་ཚེ་གང་མ་དེ་ནི་ང་ཏང་ད་ག་ལེ་ཧ་ལེ་ཁྲག་རྣག་བསགས་ཏེ་ད་པད་ག་ལེ་དཀའ་ངལ་བར་དོ་བརྒྱབ་སྟེ་བསགས་ཏེ་ཡོད་མཁན་ནི་རྒྱུ་ནོར་ལོངས་སྤྱོད་ཅ་ལག་དངོས་པོ་ཅི་ཞིག་ཡོད་ན་དེ་ཚང་མ་གཞན་ཅིག་ག་དམིགས་ཏེ་གཞན་ཅིག་ག་བསྔོས་ཏེ་ཡོད་ན་དེ་རྗེས་སུ་འཇུག་མཁན་དེ་རྗེས་སུ་འདུག་མཁན་ངུན་ནིས་ཁོའི་དེ་ན་བསམ་བློ་ནང་བཞིན་ཁོ་རང་གི་དམིགས་པ་ནང་བཞིན་ཅིག་ཁོ་རང་བསྔོས་པ་ནང་བཞིན་ཅིག་དེ་ནས་ཀ་བཀོལ་དགོས་ཤེས་པོ་ང་ཏང་མ་ཁག་ཅན་ཆེད་ཀྱག། གལ་ཏེ་དེ་བཀོལ་མ་ཡིན་ན་ང་ཏང་གཞན་རེ་བསྒྱུར་བཏང་ན་ནི་ད་དེ་ནས་ང་ཏང་དག་ས་ཡིན་ན་དངོས་པོ་ཕལ་པ་ཅུང་ཟད་ལ་ཡིད་ཀྱིས་སྦྱིན་པར་བསམ་བྱས་ན། མི་གང་སྦྱིན་པར་མི་བྱེད་པ། དེའང་ཡི་དྭགས་འགྱུར་གསུངས་ན། མི་གང་ཞིག་གིས་ག་ཁོ་རང་གི་བསམ་བློ་བཏང་མཁན་ནང་བཞིན་ཁོ་རང་གི་དམིགས་མཁན་ནང་བཞིན་ཅིག་དེ་ཀ་མ་བཀོལ་ལ་ཡང་དེ་ངོ་ཞིག་ག་བསྒྱུར་བཏང་ན་ནི་དོ་ནི་ཡི་དྭགས་ཡིན་ན་སྐྱེ་ཅེས་སི་རྒྱུ་ཡིན་ནོག་གསུངས་ཏེ་ནོག་ད། ད་དེ་སོང་པ་སང་ན་དེ་ཀུན་ང་ཏང་ཧ་གོ་དགོས་ཤེས་པོ་མང་སྟེ་ཡང་ང་ཏང་ཁག་ཅན་ཆ་རུག་ག་ལེ། ད་དེ་ན་ཙོགས་ལ་ཤོ་ལོ་ཀ་གཉིས་པའི་ནང་ཧ་ལེ། བླ་ན་མེད་པའི་བདེ་བ་ལ། བསམ་པ་ཐག་པས་མགྲོན་གཉེར་ནས། འགྲོ་བ་ཐམས་ཅད་བསླུས་བྱས་ན། བདེ་འགྲོ་ཅི་ག་འགྲོ་འགྱུར་རམ། ད་དེ་ཚིག་སི་དོན་དག་པོ་ཅི་གསུངས་ཏེ་ནོག་ཟེར་ན་དཔེར་ན་བླ་ན་མེད་པའི་བདེ་བ་ལ་བསམ་པ་ཐག་པས་མགྲོན་གཉེར་ནས། ད་ང་ཏང་སེམས་བསྐྱེད་ཙ་ན་ཧ་ལེ། ག་བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་མཁན་པོ་ཅིག་ང་སྦྱིན་པ་བཏང་སྟེ་ཡོད་འགྲོ་ཚུལ་ཁྲིམས་སྲུངས་ཏེ་ཡོད་ན་ད་དགེ་བ་དགེ་སྦྱོར་ག་ཟུག་ཞིག་བསགས་ཏེ་ཡོད་ན་དེ་ཨེ་ནི་འགྲོ་བ་སེམས་ཅན་རྣམས་བླ་ན་མེད་པའི་བདེ་བའམ་སངས་རྒྱས་ཀྱི་གོ་འཕང་ལ་བཀོད་ཅེས་སི་དོན་དག་བཀོད་ཉིན་དྲག། འགྲོ་བ་སེམས་ཅན་རྣམས་འཁོར་བའི་སྡུག་བསྔལ་ལ་བསྒྲལ་ཏེ་སངས་རྒྱས་སི་ས་ལ་བཀོད་པར་བྱའོ་བསམ་པའི་ང་ཏང་སེམས་བསྐྱེད་དེ་ནོག་ལེ། དེ་བཀོད་པར་དག་ས་ང་ཏང་ཅོ་ཉན་ཅེས་མི་ནུག། ཡིན་ནའང་དེ་ཅོ་ཉན་ཅེས་སི་ནུས་པ་སུ་འ་འདུག་ཟེར་ན་སངས་རྒྱས་ལ་ཡོད་པ་སང་ན་ང་ཡང་འགྲོ་བ་སེམས་ཅན་རྣམས་དེ་ནི་འཁོར་བའི་གི་ངན་སོང་གི་སྡུག་བསྔལ་རྣམས་བསྒྲལ་ཏེ་བླ་ན་མེད་པའི་བདེ་བའམ་སངས་རྒྱས་སི་གོ་འཕང་ང་བཀོད་པར་བྱ་བའི་དོན་དུ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་ཤོག་ཟེར་མཁན་པོ་ཅིག་ང་ཏང་ནམ་སང་སེམས་བསྐྱེད་ཙ་ན་ཅི་ནོག། བླ་ན་མེད་པའི་བདེ་བ་ལ་བསམ་པ་ཐག་པས་མགྲོན་གཉེར་ཏེ་ནོག་ལེ། འོ་འགྲོ་བ་འཁོར་བའི་མ་ནམ་མཁའི་མཐའ་དང་མཉམ་པའི་ཨེ་ནི་འགྲོ་བ་སེམས་ཅན་ཐམས་ཅད་བླ་ན་མེད་པའི་བདེ་བའམ་སངས་རྒྱས་སི་གོ་འཕང་ལ། སེམས་གཏིང་ན་བསམ་པ་ཐག་པས། འོ་དེ་བདེ་བ་ལ་དེ་འགྲོ་བ་སེམས་ཅན་ཚང་མ་མགྲོན་དུ་གཉེར་ནས། མགྲོན་དུ་གཉེར་ནས་ཟེར་ན་དེ་བདེ་བ་ལ་བཀོད་པའི་དོན་དུ་དེ་བདེ་བ་མྱོང་བའི་དོན་དུ་ཟེར་ཏེ་ནོག། འོ་སོང་པ་སང་ན་ད་ང་ཏང་སེམས་བསྐྱེད་ཙ་ན་དེ་ན་བསྐྱེད་དེ་ནོག་ལེ། ང་ཏང་སེམས་བསྐྱེད་ཙ་ན་ཅི་ཅོས་ཏེ་ཀྱག། བླ་ན་མེད་པའི་བདེ་བ་ལ་བསམ་པ་ཐག་པས་མགྲོན་གཉེར་ཏེ་ཀྱག། འོ་མདོར་བསྡུ་ན་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་སངས་རྒྱས་སི་གོ་འཕང་ལ་བཀོད་འདོད་ཀྱི་བསམ་བློ་སྐྱེས་ཏེ་ཀྱག། བཀོད་པར་ངས་བྱའོ། བཀོད་པར་ངས་མ་བྱས་ན་སུས་བྱེད། ངའི་དྲིན་ཅན་གྱི་ཕ་མ་རྣམས་ད་བླ་ན་མེད་པའི་བདེ་བ་ལ་འོ་དེ་ནས་བདེ་སྐྱིད་ཕུན་སུམ་ཚོགས་པ་ཞིག་ལ་ངས་བཀོད་པར་བྱོས་ཟེར་ཏེ་ང་ཏང་སེམས་བསྐྱེད་ཚར་ཏེ་ནོག་ལེ། ད་སེམས་བསྐྱེད་དེ་སྟིང་ན་ད་ཨ་ལྟ་ལམ་མི་ཀ་ན་འགྲུལ་ཙ་ན་ཉམས་ལེན་ཆོས་ཉམས་ལེན་ཅོ་ཙ་ན་ཉི་མ་རེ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 ་ཆོས་ཉམས་ལེན་ཅོ་ཙ་ན། ཨེ་ནི་མདུན་ལ་ཡོང་མཁན་ནི་འགྲོ་བ་སེམས་ཅན་རེ་རེ་གཉིས་གཉིས་ལ་འོ་ད་ང་ཏང་དེ་ནི་ག་ཁོང་གི་བྱ་བ་དང་སྤྱོད་པ་མཐོང་ངན་པོ་ཅིག་ཨེ་ནི་ཁོང་ང་ཞེན་པ་བརྒྱབ་སྟེ་ཁོང་ང་དེ་ནི་ཁོང་ཁྲོ་ལངས་ཏེ་ཨེ་ནི་ཁོང་ང་ང་ཏང་ག་ཁེ་དེ་ནི་ང་ཏང་རང་ཡིན་འོ་དེ་ནི་སེམས་བསྐྱེད་མཁན་པོ། འོ་བླ་ན་མེད་པའི་ད་ང་སེམས་ཅན་གྱི་དོན་བྱ་ཉན་ཆ་མི་ནུག། ཨི་སེམས་ཅན་རེ་རེ་གཉིས་གཉིས་སང་ང་དོན་ཉན་ཆ་མི་ནུག། སོང་པ་སང་ན་ཨི་གུན་ནི་དོན་དག་འདི་གུན་ད་སངས་རྒྱས་སི་ས་ལ་བཀོད་ཅེས་ད་ཨ་ཟེ་ག་བོ་གནས་སྐབས་ཀྱི་བདེ་བ་ཕྲ་མོ་རེ་ཡང་ང་ཏང་ཉན་ཆ་མི་ནུག་བསམ་སྟེ་དེ་ནི་ང་ཏང་གལ་ཏེ་བསམ་པ་ཀ་ལོག་ན་ཟེར་ཏེ་ནོག་ད། འགྲོ་བ་ཐམས་ཅད་བསླུས་བྱས་ན་དང་པོ་ང་ཏང་སེམས་བསྐྱེད། ཨེ་ནི་དེ་རྗེས་སུ་བསམ་བློ་བསྒྱུར་ཏེ་བསམ་པ་ལོག་ན། འོ་བསམ་པ་ག་ཟུག་གི་ལོག་ཀྱག་ཟེར་ན་ད་ད་ཅི་སྔན་ལ་ང་ཏང་སེམས་བསྐྱེད་ཙ་ན་བྱང་ཆུབ་ཀྱི་སེམས་བསྐྱེད་ཙ་ན་ཅི་ཟེར་གྱི་བསྐྱེད་ཀྱག། སེམས་ཅན་གཅིག་ཀྱང་མ་ལུས་པ་སངས་རྒྱས་སི་གོ་འཕང་སངས་རྒྱས་ཀྱི་བདེ་བའམ་སངས་རྒྱས་སི་གོ་འཕང་ལ་བཀོད་པར་བྱ་བཀོད་ཅེས་སི་ང་ཏང་བསམ་བློ་བཏང་སྟེ་སེམས་བསྐྱེད་དེ་ཀྱག། ད་ཡང་བན་ཆེ་ག་དེ་བསམ་བློ་འགྱུར་བ་ཐེབས་ཏེ་དེ་བསམ་བློ་ཀ་ལོག་ན་དེ་བསམ་བློ་ཀ་ཉམས་ན། འོ་དོ་ནི་ཧ་ཅང་ཉེས་དམིགས་ཆེན་པོ་ཡིན་ནོག་ཟེར་དོ། འོ་དོ་གི་སེམས་བསྐྱེད་ང་ཏང་ལོག་ན་འོ་སེམས་བསྐྱེད་ཉམས་ན། འོ་དེ་ནི་ད་སྐྱེ་བ་ཕྱི་མ་རྣམས་སུ་བདེ་འགྲོའི་གོ་འཕང་ནམ་ཡང་མི་ཐོབ་ཅེས། འོ་དེ་ནི་ད་ངན་སོང་དམྱལ་བ་ཡི་དྭགས་དུད་འགྲོའི་ནང་ལྟུང་ཅེས་སི་ལས་ཚབས་ཆེན་ཅིག་ང་ཏང་བསགས་ག་ནོག་གསུངས་ཟེར། ད་དེ་ཞུ་དགོས་ཤེས་སི་དོན་དག་པོ་ཅི་ཡིན་ཟེར་ན། འོ་ང་ཏང་ཚང་མས་འོ་ཉི་མ་རེ་རེ་ནང་རེ་རེ་ཆོས་ཉམས་ལེན་ཅོ་ཙ་ན། འོ་རང་གི་དེ་ནས་ད་སྦྱིན་པ་དང་ཚུལ་ཁྲིམས་དང་བཟོད་པ་ལ་སོགས་པའི་ཕར་ཕྱིན་དྲུག་གི་ཉམས་ལེན་ཅོ་ཙ་ན། ཨེ་ནི་ཚུལ་ཁྲིམས་ཉམས་ཤེས་སི་ཉེན་ཁ་མང་པོ་ཡོང་ང་ནོག། བར་བར་ལ་སེམས་ཅན་ཨེ་ནི་མི་སྲུན་པའམ་སེམས་ཅན་གྱོང་པོ་རེ་རེ་ཐུག་ཨན་པོ་ཅིག་ཨེ་ནི་དེ་གནས་སྐབས་ན་ང་ཏང་སེམས་བསྐྱེད་ནང་དེ་ཚང་མ་ཁེ་ཏེ་ན་ཉམས་ཤེས་སི་ཉེན་ཁ་ཧ་ཅང་ཆེན་མོ་ཡོད་པ་སང་ན། འོ་དེ་གནས་སྐབས་ལ་ང་ཏང་ཚང་མས་སང་གཟབ་གཟབ་ཅོས་ཏེ་ཏན་ཏན་ཏིག་ཏིག་ཅོས་ཏེ་བསམ་བློ་བཏང་སྟེ། འོ་དེ་ནི་རང་གི་འཇོན་ཚོད་དཔག་ཚོད་ནུས་ཚོད་ཀྱིས་འོ་འགྲོ་བ་སེམས་ཅན་དེ་དང་དེ་ལ་ཕན་ཐོགས་དགོས་ཏེ་ནོག། འགྲོ་བ་སེམས་ཅན་དེ་དང་དེ་ལ་འོ་དེ་ནི་ང་ཏང་བསམ་པ་བཟང་པོ་སྐྱེ་དགོས་ཏེ་ནོག་མ་གཏོགས་དེ་ལ་ངན་པ་སྐྱེས་ཏེ་དེ་ལ་ང་ཏང་གནོད་པ་སྐྱེལ་ཅེས་སི་བསམ་བློ་འཁོར་རན་པོ་ཅིག་དོན་དག་ང་ཏང་ཅི་ཆེད་ཀྱག་ཟེར་ན་ང་ཏང་སེམས་བསྐྱེད་པོ་ཉམས་སེད་ཀྱག། འོ་སེམས་ཅན་ཐམས་ཅད་འོ་དེ་ནི་བླ་ན་མེད་པའི་གོ་འཕང་ལ་བཀོད་འདོད་ཀྱི་བསམ་བློའི་ཟུར་ཅིག་ང་ཏང་ཆ་གན་ཆེད་ཀྱག། ཅི་ཟེར་ན་སེམས་ཅན་རེ་རེ་གཉིས་གཉིས་ལ་སྡུག་བསྔལ་ཡོང་ཅིག། འོ་དེ་གུན་ལ་ཅིག་བཙོག་པོ་ཡོང་ཞིག། དེ་གུན་ལ་ངན་པ་ཐོང་ཞིག་བསམ་སྟེ་བསམ་བློ་འཁོར་རན་པོ་ཅིག་དོན་དག་ང་ཏང་བྱང་ཆུབ་ཀྱི་སེམས་པོ་ཉམས་ཏེ་ཀྱག། ང་ཏང་སེམས་བསྐྱེད་པོ་ཉམས་ཟིན་ཆེད་ཀྱག། སོང་པ་སང་ན་འོ་ད་དེ་ནི་བདེན་པའི་ང་ཏང་དུས་དང་རྣམ་པ་ཀུན་ཏུ། འོ་དེ་ནི་རང་གི་བསམ་བློ་རྣམ་པར་དག་པའི་སེམས་བསྐྱེད་ཚར་ཏེ་སྟིང་ན། འོ་དེ་ནི་ད་སྤྱོད་པ་ཉམས་ལེན་ལ་འཇུག་ཙ་ན། འོ་དེ་ནི་ཆོས་ཉམས་ལེན་མཛད་ཙ་ན་གཟབ་གཟབ་ཏན་ཏན་ཏིག་ཏིག་ཅོས་ཏེ་བསམ་བློ་བཏང་སྟེ། འོ་ད་གཞན་ལ་གནོད་པ་དང་འཚེ་བའི་བསམ་བློ་སྤང་དགོས་ཤེས། འོ་གཞན་ལ་ཙམ་ཉན་ཧ་ལས་རོགས་ཅོ་གང་ཐུབ་ཅོ་དགོས་ཤེས་པོ་མ་ཁག་ཅན་ཡིན་ཀྱག། ད་ཡང་དེ་ཡང་རོགས་ཅོ་ཙ་ན་ང་ཏང་བསམ་བློ་དེའོ་ཡོང་དགོས་ཏེ་ནོག། ཡང་བར་བར་ལ་ང་ཏང་ས་ལེ་དེ་ནི་ག་དཔེར་ན་ང་ཏང་སྔར་དེ་ནི་ང་ཏང་ཇག་པའི་ཚོགས་ཅིག་ཡང་མེད་ན་ང་ཏང་ས་ལེ་ད་དང་དེ་རིང་ཟེར་ན་རྐུན་མའི་ག་གུ་རུབ་ཅིག་ཡང་མེད་ན་འོ་ཟུག་གི་ཇག་པའི་ཚོགས་ཅིག་གིས་འོ་ཡུལ་གཞན་ནང་གཞན་དུ་སོང་སྟེ། ཨེ་ནི་དེ་ན་པ་ད་འཕྲོག་བཅོམ། འོ་མི་བསད་ས་བསད། གཏུབ་ས་གཏུབ། འོ་ད་འཛིང་མོ་བཏང་ས་རྡུང་དགོས་ས་རྡུངས་ཏེ་ཡུལ་བཅོམ་ཡིན་ཅིག། ད་དེ་བཅོམ་ཡིན་བཅོམ་ཡིན་སོང་སྟེ་ན་ཡུལ་གཞན་ནང་གཞན་དུ་བཅོམ་ཡིན་སོང་སྟེ་ན་ག་ཁོ་རང་ཡུལ་པོ་སླེབས་པ་པོ་ཅིག། ཨེ་ནི་ད་ཁོ་རང་ཕྱུག་པོ་བཏུམས་ཏེ་ཁོ་རང་དྲག་པོ་བཏུམས་ཏེ་འོ་ཁོ་རང་མིང་ཅན་ཡོང་ཅེས་སི་དོན་དག་ཨེ་ནི་ཁོ་རང་གི་ཡུལ་མི་ཚང་མ་ད་ང་ཏང་ཐུགས་སྤྲོ་བཏང་ཡིན། ད་ང་ཏང་ག་སྐྱིབ་སྐྱིབ་བཏང་ཡིན། ད་ང་ཏང་སྐྱིད་པོ་ཅོ་ཡིན་ཟེར་ཅིག། ཨེ་ནི་ཁོ་རང་ཡང་དེ་ཡུལ་ན་ཡོད་མཁན་ནི་མི་ཚང་མ་ལ་འོ་ད་དེ་ངོ་ནས་ཟེར་ནས་མགྲོན་བཏང་སྟེ་འོ་ད་ཆང་ཨ་རག་བཏང་ཡིན་ཅིག་མི་འདྲ་ཅིག་སྐྱིད་དིན་རྒྱགས་སེ་འདུག་ཨན་པོ་ཅིག། ད་འོ་དེ་ཚང་མ་ཁེ་ཏེ་ན་ཕན་པ་ལ་གནོད་ཆེ་བ་ཡོད་དེ་ནོག་གསུངས་ཏེ་ནོག། ད་དེའོ་ང་དང་འོ་དེ་ན་ཇག་པའི་ཚོགས་འོ་དེ་ནས་ཨི་ཟུག་གི་མ་རྐུན་མ་ཆེན་མོ་རྐུས་ཏེ་ཨི་ཟུག་ད་ཅོ་བ་མ་ནོག། ད་ཡིན་ནའང་ང་དང་དེ་ཟུར་ཅིག་ན་ཡོང་ཅེས་སི་ཉེན་ཁ་ཡོད་དེ་ནོག་ལེ། ང་དང་དེ་ཟུར་ཅིག་ན་ཆ་ཅེས་སི་ཉེན་ཁ་ག་ཟུག་ཡོད་དེ་ནོག་ཟེར་ན་བར་བར་ལ་འོ་ང་དང་ད་ལས་འཇིག་རྟེན་ནི་ན་ང་དང་ལས་ག་ཟུག་ཞིག་ཅོ་མཁན་ཅིག་ཡིན་ན་ཡང་འོ་གཞན་ལ་མགོ་སྐོར་བཏང་། གཞན་ལ་ཧམ་པ་བཤད། གཞན་ལ་རྫུན་གཏོང་། གཞན་ལ་གཡོ་དང་སྒྱུ་དང་ཕྲ་མ་བཀོལ་ཏེ་ནང་ད་དེ་ནི་དེ་བཀོལ་ཏེ་པེ་ནེ་བསགས། རྒྱུ་ནོར་ལོངས་སྤྱོད་བསགས་ཏེ་ནང་ཨེ་ནི་ད་བར་བར་ལ་ཨེ་ནི་ང་དང་རང་ཡིན། ཧ་ལེ། ཕྲ་ཕྲུ་གུའི་བག་སྟོན་ཡིན་ཟིན་ཅིག། འོ་ཕྲ་ཕྲུ་གུའི་ཟླ་གང་ཡིན་ཟིན་ཅིག། འོ་ཡང་དེ་མེད་ན་ང་དང་ཕྲུ་གུའི་དེ་ནས་སྐྱེ་ཞག་ཡིན་ཟིན་ཅིག། འོ་ད་མི་འདྲ་མི་འདྲ་མིང་བཏགས་ཏེ་དེ་ནས་ཡུལ་མི་ཚང་མ་ལ་མགྲོན་བཏང་མཁན་བཅོས་ཏེ། འོ་ད་ཁོས་བཏང་མཁན་ཙོགས་ད་སུ་སང་བཏང་མ། འོ་ཁོས་ཅོ་མཁན་ཙོགས་ད་སུ་སང་ཅོ་མ། འོ་ང་ཞའི་ཡུལ་ན་ཁོ་རང་རང་ཕྱུག་ཤོས་ཡིན། འོ་ཟུག་རེ་ཟེར་མཁན་མི་ཡོང་བ་ཧེ་བསམ་སྟེ་འོ་ཟུག་གི་རེ་བ་རྒྱབ་ཡིན་ཅིག། ཨེ་ནི་དོན་དག་ཡུལ་མི་ཚང་མ་ད་སྐྱིད་དེ་རྒྱགས་ཟིན་ཅིག་ཁོང་རྒྱལ་ལ་ཆ་ན། འོ་ད་དེ་ནི་མ་ན་ང་རང་མིང་ཅན་ཆ་ཆ་ནོག། ང་རང་དེ་ནི་ག་ཁེ་དེ་ན་མི་ཚང་མ་སྐད་གྲགས་ཡོང་ཆ་ནོག་བསམ་ཡིན་ཅིག། འོ་དེ་གི་བསམ་བློ་ངན་པ་རེ་འཁོར་ཡིན་ཅིག། ང་དང་ཨིན་འོ་ཅོ་ན་ད་དེའོ་བདེན་པའི་ཅོ་ན་ད་གཞན་ལ་ཟ་རྒྱུ་འཐུང་རྒྱུ་གོན་རྒྱུ་བཏང་སྟེ་ང་དང་སྦྱིན་པ་བཏང་སྟེ་ཀྱག་ད་བདེན་པའི་སྦྱིན་པ་འགྱུར་ར་ནོག་ག་ཟེར་ན་འགྱུར་ར་མ་ནོག་ག་ལེ། འོ་ད་བདེན་པའི་འོ་ནི་བར་བར་ལ་མི་རིགས་ཅིག་གིས་ད་འོ་ཟུག་གི་ད་རུང་ང་དང་ཧ་ལེ་འོ་གཡོ་དང་སྒྱུ་དང་ཕྲ་མ་བཀོལ་ཏེ་ད་དགེ་འདུན་ལ་བསྙེན་བཀུར་ཞུ་ཅེས། ད་གལ་ཏེ་དགེ་འདུན་ལ་བསྙེན་བཀུར་ཞུ་ན་དེའོ་ལོག་འཚོའི་ནང་ཆེད་ཀྱག། འོ་ད་བླ་མ་དགེ་བའི་བཤེས་གཉེན་ཀུན་ལ་ཕུལ་ན་ཡང་དེའོ་ཁེ་དེ་ན་རང་བླ་མ་དགེ་བའི་བཤེས་གཉེན་ལ་ཡང་འོ་ད་དེ་ཙམ་ཞིག་མ་ཕན་པར་མ་ཟད་རང་དེ་ཀ་ན་དགེ་བའམ་ཚོགས་བསོད་ནམས་བསགས་ཉན་ན་ནོག་ག་ཟེར་ན་ཉན་ན་མེད་ཀྱག། དོན་དག་ག་འོ་ད་འོ་ཟུག་གི་རྒྱུ་ནོར་ལོངས་སྤྱོད་རེ་བསགས་ཡིན་ཅིག། འོ་ཟུག་གི་གཞན་ལ་གཡོ་དང་སྒྱུ་དང་ཕྲ་མ་དང་འཕྲོག་པ་དང་བཅོམ་པ་ལ་སོགས་པའི་རྒྱུ་ནོར་ལོངས་སྤྱོད་བསགས་ཏེ་འོ་དེ་བསགས་མཁན་པོ་ཨེ་ནི་གཞན་ལ་འོ་ད་ང་དང་སྦྱིན་པ་བཏང་ཅེས་སི་བཏང་མཁན་ཚུལ། ཡང་མེད་ན་ནི་འོ་དཀོན་མཆོག་ལ་མཆོད་པ་ཕུལ་མཁན་ནི་ཚུལ་དུ་ང་དང་བཀོལ་ན་དེའོ་དཀོན་མཆོག་ག་མཆོད་པའང་འགྱུར་ར་མེད་ཀྱག། གཞན་ལ་སྦྱིན་པའང་འགྱུར་ར་མེད་ཀྱག། དགེ་བའང་འགྱུར་ར་མེད་ཀྱག། དོན་དག་ག་ཕན་པ་ལ་གནོད་ཆེ་བ་འགྱུར་ར་ནོག་གསུངས་ཏེ་ནོག། འོ་སོང་པ་སང་ན་དག་ས་ང་དང་འདི་ན་ཅི་གསུངས་ཏེ་འདུག། འགྲོ་བ་ཐམས་ཅད་བསླུས་བྱས་པ། བདེ་འགྲོ་ཅི་ག་འགྲོ་འགྱུར་རམ་གསུངས་ཏེ་འདུག། འོ་ད་ད་ཅི་སྔན་ལ་འོ་དེ་ཟུར་ཙོགས་ཙོགས་ཤིག་ད་ངས་དཔེ་ཞུ་དགོས་ཤེས་སི་དོན་དག་པོ་ཅི་ཡིན་ཟེར་ན། འོ་ང་དང་སུ་དང་སུ་ཞིག་ཡིན་ན་ཡང་ཧ་ལེ། འོ་དེ་ནས་འགྲོ་བ་སེམས་ཅན་ད་ང་དང་དེ་ནས་ཐེག་པ་ཆེན་པོའི་ཆོས་ཅོ་མཁན་ཅིག་སོང་པ་སང་ན། འོ་གཞན་ལ་བསམ་པ་ཐག་པས་འགྲོ་བ་སེམས་ཅན་ཐམས་ཅད་བླ་ན་མེད་པའི་གོ་འཕང་ང་བཀོད་ཅེས་སི་ང་དང་བསམ་བློ་སྐྱེས་ཚར་ཏེ་སྟིང་ན། འོ་ད་